မင်္ဂလာပါစာပေရင်းလေးကို channel အနေပြန်လည်ကြိုဆိုလိုက်ပါတယ်ဒီနေ့မြောက်ပေးမယ့်ကဗျာလေးကတော့ဆရာကြီးမင်းသူဝင်ရဲ့ဖိုးမောင်လာပြီဆိုတဲ့ကဗျာလေးပဲဖြစ်ပါတယ်ဖိုးမောင်လာပြီမိုင်းညိုညင်ရဲ့လူကြီးတိတ်နိုင်ရေစိတ်အနာရွာရကားမှဂုတ်ချားကျေလောင်စီးကျူဟောင်းသောဖိုးမောင်လာပြီဆိုကြသည်ဟောင်းတန်ရင့်၍ထက်ကျက်ပေါ်လာအတံမာကညခ9000မောင်ဖိုးမောင်ပြီးရွာတောင်ချောင်းကပြန်နေပြီဖိုးမောင်တန်ကြာကင်းသမားကတကားကြီးအောင်မလွယ်ဘောကူတယောက်ဝင်သာဖွင့်လိုက်ပါတော့ယာတွင်အုပ်ဆောင်ဝဲတက်ချောင်းနဲ့ခစောင်းကိုကိုင်းငါးပလိုင်းကိုလွေတိုင်းပြီးလျင်ရွာကိုဝင်သည်လူပင်လီလာတစီလာတစီမကြောက်မွေးမကြောက်ပဲတယောက်သေးပင်ညင်မောင်တွင်၌သူလျင်ငါးရှာမကြွေးပါကထိုရွာသူသားလူအများတို့ငစိုးငစိမ့်နတ်ပေလိမ့်စောင်းတညာ၌ချမ်းမြစင်၏လာချမ်းကွေး၍ရွာပီးကြည်ပြဲမောင်နှက်နှက်မှဈီးခွက်ကအော်တောက်တဲ့ကြိုစဉ်ရွာပေါ်လွမ်းအောင်ဂုတ်ချားဟောင်းသည်ဖိုးမောင်လာချိန်ပါတကားသို့ဖြစ်တော်ညာခါရပါသို့တကားဝင်လို့သူမစိုးပဲဘောင်းကိုထုပါလူစုပါဟိရွာကိုဘေးမှာကွာခွေကြတော့တပြားငှအားဖမ်းပြီးထားဟုစကားမစုံဟိအော်ရုံတွင်တိုင်းတုံဒိမ့်တန်ရွာလုံးညံချောင်းညံပဲ့တင်တက်တည်ဖိုးမောင်မိကုံဤတွင်ဆုံးလဲရွာလုံးစိတ်တွင်ဖိုးမောင်ဝင်ပြီးပဲ့တင်ထက်ကဘဲခါမစူစီလင်ကျူမိုင်းညူညီလူကြီးတိတ်နိုင်ရေစိမ့်အနာရွာရကားမှဂုတ်ချားကျေလောင်ရမ်းရုံဟောင်းသောဖိုးမောင်လာပြီးစူစဲပင်ကျွန်တော်ပြောပြပါမယ်ကျွန်တော်စိတ်ဆရာတယောက်အနေနဲ့စာရီဖတ်တဲ့အခါမှာကျွန်တော်ရင်ထဲမှာစွဲနေတဲ့စာလေးတွေရှိတတ်ပါတယ်အဲ့ဒီအရာကိုဒီအကြောင်းပြောတော့ကျွန်တော်မှအဲ့ဒါသွားသတိရတယ်အမှန်တရားဒီအကြောင်းကိုဒီမှာမပြောတော့ဘူးလို့ကျွန်တော်စဉ်းစားတာဒါပေမဲ့အဲ့ဒီအကြောင်းကိုဆက်မိလိုက်တဲ့အခါကျတော့ကျွန်တော်ကလေးတွေကိုတိတ်ချီးကျူးမိတဲ့အခါကျတော့ကျွန်တော်ရင်ထဲမှာဟိုးငငယ်တုန်းကကလေးဘဝကျွန်တော်အလွတ်ရနေခဲ့တဲ့ကြပြားလေးတစ်ခုကိုသွားဆွဲမိတယ်။အဲကြပြားလေးကတခြားလူရေးတဲ့ကြပြားမဟုတ်ပါဘူး။ခုနကတော့ဆောက်ချင်းနဲ့ဆရာဇော်ကြီးကြပြားဖတ်ပြသွားတယ်။တင်သေးသွားတော့အဲ့ဒီဆရာဇော်ကြီးနဲ့ညီကိုလည်းလူလည်းဟုတ်တယ်တငယ်ချင်းလူလည်းဟုတ်တယ်။ကြပြားလောကမှာလည်းဆရာကြီးနှစ်ပါးအဖြစ်နဲ့အောင်မြင်တင်ရှားခဲ့တယ်။ဆရာမင်းသူဝင်ရဲ့ကြပြားလေးပါခုနကိစ္စနဲ့ဘလူဆက်ဆက်နေတယ်လေဆိုတာကြပြားလေးကိုပြေးတယ်များတစ်ချက်တော့တင်းကြီးခံပြီးနားထောင်ကြည့်ပေးပါကြပြားလေးရဲ့နာမည်ကဖိုးမောင်လာပြီဖြစ်ပါတယ်ဖိုးမောင်လာပြီဟာကျွန်တော်ခေါင်းထဲမှာတရင်တို့ထပြီးတော့ပုတ်မိတယ်ကျွန်တော်မဘာစာရွက်စာတမ်းမှာကင်စရာမလိုဘူးဘယ်ချင်းကောက်ပြီးတော့ဟဲ့အောင်ဖိုးမောင်လာပြီရွတ်ဆိုကျွန်တော်တလုံးမကြံတလုံးမမိကျွန်တော်ရွတ်တတ်ပါဘာလို့ဆိုကျွန်တော်တိတ်ကြိုက်လုံးတော့ဘယ်ချိန်နှုန်းနဲ့ကြိုက်လဲဆိုရင်ကျွန်တော်ဒီကြပြာကိုစတွေ့ဘူးတာကျွန်တော်ကိုရန်ကျောင်းသားမှာ1980ခုနှစ်ကိုရန်ကျောင်းသားမှာကျွန်တော်ဒီကြပြာလေးကိုစတွေ့ပါအထက်တန်းကြပြာလေရွေးစင်ထဲမှာကျောင်းသုံးအနေနဲ့ပြတ်ထားတာအဲ့ဒီတည်းကကျွန်တော်အဲ့ဒီကြပြာလေးကိုဖတ်ပြီးတော့မချက်ဖက်နဲ့ရတယ်သိအောင်ဘူးကောင်းတယ်စာရီတော်တော်များများဟာကြက်မှရတယ်
ยาบีโร่ได้มาจากเปลี่ยนไม่ตัวที่กบยาฮะมาเจ็บแผ่นยาเลยยาบีกระเดียกนี่ที่ลงมาไม่รู้หูมองลาบีสุดเลยกบยาบ้ากบยาลีเอสาบาลีสุดโรไม่อยู่นี่ยี่ลูจีตีนัยยี่สิบอันน่ะชัวร์ดกามะกูจะเจอโลซีจูฮองโน พูดมาแล้วสุจริตถ้าพระมาไปไม่อยู่นี่ที่ตรงเจ้าสลุงอ่ะไม่น่าอยู่เราหนี้ใจสุราอ่ะอารมณ์อ่ะมองดูเปล่าหรอไม่อยู่นี่ยี่ลูกตรงลงทะเลเดือดจมลงมองนี่เลยตัวเรามองนี่ตัวเรากูมองนี่เลยสุดเลยที่เป็นตรงลงทะเลเราพอนั่นเลยไม่เปล่าเนี่ย มันอยู่นี่ลูจีตีนัยเชียงรายลูจีตีตัวเชื่อใจอันน่าจวารกามะโอ้เชื่อใจน้ำมาจวารกาลีสิเลยไอ้ที่ทีเบียเชื่อใจน้ำมาตัวบีโร่ถ้าการนั่งเช็ดท้องได้รำมโหบ่จวาวเชียงซีอยู่เนี่ยจ้าจ้านั่นน่ะกากวยท้าวไอ้ที่เชื่อใจน้ำมาจารวิมบุตรบุตรด้วยแต่ก็บอกลีลูกท้าว จวารกาลูกดาชีสิอันน่าจวารกามะกูจะเจริญสิจูฮองโนผู้มองลาบีสุจริตไอ้ที่จวารกามเป็นมาเสียจะเสียมันตัวอะไรก็ไปอะไรวะเป็นเชิงอุชิกันเดลสุโรลุลลาปีซาปีรุ่นเสียมีตั้งเจนเซกาลาวชิกามาไอ้ที่เชิงมาปี ลุลาบีซาเนี่ยมาเนี่ยไงฮะสิบเอ็ดเสียกองลงนิยมยี่ปิวกวยตัวว่าแต่เมื่อวานเลยกวยบีโร่ผู้จ่ออังสันทูดองเกเรแต่เมื่อวานพี่เนี่ยจะเชื่อใจไงผู้จ่ออังสันตุยมูพี่เนี่ยทูดองเกเรก็มีเนี่ยปาริมาจะเชื่อป่าวไอ้แต่เด็กเชื่อใจได้ โยบมาภาษาบาลานั่นเช่นนั่นเช่นนี่ลีจันลีจันนี่สิเช่นแต่เช่นนี่เนี่ยต้องสิก็ยังเปีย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 ผู้จ้องสันทุรังปีเกเรเย็บปีรู้เย็บว่าเลยเย็บว่าผิวเย็บว่าว่าสูบีโร่กูเอจ้าแต่ในนั้นเช่นนี้มาเลยสิลุยรีเปียเปียบีโร่แต่ในนั้นเนี่ยกันต้องยังดูรีโป้ละเอร่าเรียนี่อันนั้นมาแต่ป่วยรีพี่นี่เรื่อยเอรีเช่นมาสุยา ยังคงกวักกะลีเรามากมาอยู่เราที่ไม่ยาวกมาอยู่ที่อ่ะตะปูนี่ชินไอ้ยังคงกวักกะลีไปกบามาเมียนนางเงี้ยเนี่ยยังคงสู้อ่ะพี่นี่เลยเชื่อมโยบตอมีหลงโตจงเล็กขมังกัสุดลูกไอ้ตะปูนี่ตะการีต้องเจนี่เสด็จเนี่ยจังเอเร่เล่นเนี่ยปอเร่เชื่อมาจวารียวารียาเล่ลุงลุงชงยงสิสิชาจามันนี่เอาไอ้ยวารียวารีมาเล่ ไอ้เรื่องนี้ก็ยังพี่รู้ตอนมีหลงตัวจังเล็กขมังก์ตะคูดมีอะไรต้องจันไอ้เรื่องตะคูดมีอะไรต้องจันเนี่ยเชื่อมาตะคูดมีอะไรดังลู่เล่นขันยาร์มีว่าจอมอเวก้าจวารีตียัวเย่ทุกปีลู่เชื่อกันวิเศษดีกับยาจีรับเชื่อป่ะไอ้เรื่องนั้นว่าไม่หนูนี่ลู่จีเต้เนี่ยยี่สิบอันน่าจวารกามาจวารกาสีเลยฉันอยู่ริการ์ด บินเราเนี่ยไม่เล่าดีว่าเศร้าหนีทาร์เศร้าหนาวมาลู่เศร้าเนี่ยมูคุยเรื่องเพี้ยเด็กกูจ้าสุดเลยคุยเรื่องมวยทาร์ไอ้เรื่องนี้ลู่เจ้าตัวบีมองตัวบีชัวร์เรามาตัวละมันสีรู้ไอ้เรื่องเชียงยาวบีสุยเนี่ยไอ้เรื่องว่าจะคุยเรื่องกูจ้าชัวร์อุตยาวยาวเปลี่ยนลานีเรื่องปงจามิวสีจูบีรู้ห้องไรเด ไอ้ลูกห้องไรบีสุยแต่ยัวลูมาเลยแต่เมียนท้าตะลุเวแต่ยีตุนยูเทเน่สกัดคู่นกันนี่ช่วยใจเลยยินเนี่ยนี่เปลี่ยวใจเลยพาเลสุโรผู้มองลาบีเชื่อใจอันน่าจวารกามะกูจะเจริญสิจูฮาวโนผู้มองลาบีสุจริตไอ้ลูกกูจะเลี้ยงเขาเนี่ย ทุเรียไปก็ห้องนั้นใช่ไหมถ้าเชื่อโบราณตามมาก็
Nyaka ngatong, mong pu mong ni, shuatong chonga piangevi. Eri, kongjali haunan jatware chima, tacha bolare atanga balezu. Shuare a piembegani ibiro. Nyabema ngatong, ngapan lude, tanga deli chano mong pu mong, shuatong chonga ni, piangeva vikamia. Tan Pule, Ro Juarea, Pumons Ravale, Juarea, Tanga Deli, Nyabe Nyabe Nashari, now the nature of Dingao, Juarema Le Yoni Hongan Yayu, Tachabola, Tamaga, Nyaka Natong, Mong Pumoni, Juatong Chonga, Piangevi, Erilu Pumo, or like the Tangu Chari, Kajaro Papi, the Lesser, Tadi Abem. Pomon Tanja, Kinamaga, Tagaji out, Malue Bogu, Teo Wenda, Puele Bado, Shemare, Nale Luevar, Takuve Bioza Shida, Juaragai Shide Sureniama, Juaragaya, a cheese we met, Tidagayu, Puempe, Lukeva, Gunalu, a chamber door, chained door, pianare, Pomon Lulu, Takai Puempe, Senzava. Ay the Gaia Town Lima Malueva Glit Cushi, the Gatti de Lit Cushi. Eri the Gatti de Limalueva Guroma, Wonzo Puma Vilae, Pumoi, Pingal, Nalivari, the Piva, Unguasure, a Chumu Malu. Kinama, take the retard. Eri the Kaliu. They are when I only wear Pumbi like Erikama, Puma Wena. They are when the Punai Bado Shadwin O Song. เวทเตช่องเนี่ยค้าส่งกูไก่งาปลายงูลวยต้ายปีลิงยัวกูวินดีลูเบนลีลาตะสีลาควินละเปงซันยะแลญาเบ้มางาผ่านเนี่ยงาอุส่งยีไก่ล่ะเบ้เบ้มาหลีโลเตช่องยีไก่ล่ะพี่รอพั้นลูกยะเดงาดิโหปลายเนี่ยสลวยต้ายดาพี่รอมาไอ้ตะหยอกซาพ่นดาเดกาลีอ่ะนี่คายีส่งกูยีไก่มี มองมองไม่ได้มาลูเนี่ยเราไม่ดูลูล่ะตะสีล่ะตะเยล่ะเราไม่เวกวนเนี่ยผิดอ่ะบาดนี้ดีจริงอ่ะหุบบาดนี้ลูฤจะซ่าได้เฉยหมดป่ะจะซ่าจริงจะซ่าเองแล้วตะสีตะเยรู้ลูนานาบาวะวินาบาวะฤจะซ่าได้เฉยแต่ว่าแม้พ่อหมอด่าฤกิยุไม่ใส่ไหนมากูนอกตะไปบาบลูยีด่าเลยสรุป แต่เสียไม่เจ้ามุยไม่เจ้าเพื่อแต่ยาวที่เป็นยิ่งมองด้วยนัยตัวเป็นอาชามาช่วยว่ากันทุยว่าดูดาลูอเมียรู้งาสูงาเซิงงับเปียนตัวอะไรลูมาเลยแต่เสียแต่ยังไม่เจ้าเพื่อเนี่ยชามาช่วยเลยที่ว่าดูดาลูเมียงาสูงาเซิงไม่รู้สารุยามเลยงาโกมาบุ ถ้าก็ผู้มองเนี่ยชัวร์ลีมาพี่นี่เรื่องใหญ่เนี่ยตลีเนี่ยลีท่าลีวพี่รับมาไอ้ลูกว่าแต่เย่เลมูเนี่ยเย่เลมูแต่เนี่ยเลมูเนี่ยเลมูยาสูบยาลาเร่กูจ้าลีอาหาวเนี่ยกูจ้าหอยยัวเร่ลีลีอาผู้มองลาบีลูพี่รับเอริกามาผู้มองพี่นี่พี่รับตัวเองพี่อาจิลูพี่รับแต่ก็ผู้เองพี่เร่เอริลูเป้กันได้ยินเนี่ยเวียนจ้าลาเอริลูเนี่ยเนี่ยป้อมยาสว่าจ้าลาเกเร ฟ้ามันมาทุจริตไหมเศรษฐีเจ้ารู้ทุจริตใครรู้มโหดูญาติญาติกบยาเสียยี่บาทญาติญาติฉันมีเสียงเอ๋ยลาจังกุยยี่ชัวบีจีมีจีเบ่หม่อมเน่เน่มาสีกว่าเก่าเต้าเต้เจ้าเสียงชัวโบล้วนกูจะหอมนี่ ผู้มองลาจีบาร์กาเชียร์เราผู้มองลาจีญาเราบลูญาไม่รู้เลยเอ็มแต่มาฉันลาเรียญาฉันมีสิ่งเอ๋ยที่เลี้ยงอุจจาระเอ๋ยแต่ดีปูเราเปล่าคุณอาจารย์ว่าอามาอุนเดตตรงลงแต่ดาติมองเนื้อลูเปล่าเลยเปล่าดูเลยเอ๋ยแต่ป่าเร่สกัดลงเลี้ยงลงเส้นทาร์เร่ด้วยอะไรเนี่ยยันฉัน Pelau chan the lezo, Juarea, Luri de Mohu,
ဟိုးကောင်းငင်ပေါ်ကလက်မင်းကြီးတော်မှာချမ်းလွှားကြည့်လို့ကိုွေကိုွေလေးဖြစ်နေရှာတယ်ကောင်းလိုက်တဲ့ခဗျာကောင်းလိုက်တဲ့နမိတ်ပေါ်ချမ်းမြစိတ်အေးလာချမ်းကိုွေ၍အဲ့ဒီချိန်မှာပဲရွာဘေးမှာစပကြီးပြက်တွေရှိခစ်ကောင်းတော့အဲ့ဒီရွာတိစဘာတိတ်ထွက်တဲ့မြို့ဝကျုံမွာရွာအဲ့ဒီအတွက်ရွာထွက်တဲ့စဘာတွေကိုရွာမှတင်စားလို့မကုံနိုင်တဲ့အတွက်ကြောင့်မလို့မြို့ကိုတင်ရောက်ရတယ်မြို့ကနေတဆင့်နိုင်ငံသားကိုပို့တယ်အဲ့ဒီအချိန်မတိုင်ခင်လေးမှာဗမာပြည်ဟာရှေ့အာရှမှာစဘာအယောင်အဆုံနိုင်ငံဖြစ်ခဲ့ပါအဲ့ဒီအတွက်စဘာတွေကိုလည်းအခုလိုရတဲ့ဈေးနဲ့ရောင်းမပြည့်အောင်ကြည်တွေနဲ့ထည့်ထားတယ်ရွာဘေးမှာဈေးကောင်းရမှရောင်းတယ်စဘာပွဲစားဆံပွဲစားလာပြီးတော့အချင်းမဖမ်းနဲ့မရောက်ငါတို့ဒီဈေးရမှရောင်းမယ်ဆိုအဲ့တိုင်ထားနိုင်ဒါပေမဲ့ခစ်ကြီးကပြက်သွားတဲ့ခါကျတော့စပကင်းတွေလည်းပြက်သွားတယ်။လေအလုတ်လည်းပြက်သွားတယ်။အဲ့တော့နိုင်ငံသားကိုထုတ်ရောက်မှုနေနေသာသာရွာလီမှာတော့မနေစားနိုင်အောင်ပြင်ပင်ပန်းပန်းလုဆန်စပါးစုနေရတဲ့အချိန်ရွာဘေးကြည်ပြက်ကြည်ကြီးတွေမှာစပါးမထည့်နိုင်တော့အဲ့တော့ဘာဖြစ်သွားလဲဆိုတော့အဲ့ဒီကြည်တွေအကုန်လုံးပြက်သွားပြီးတော့ကြည်ပြည့်ကြီးတွေဖြစ်နေခုလိုညမောင်မောင်မှာဘလူးမာကြီးငုတ်တုတ်ထိုင်းနေတယ်လို့တဆေမာကြီးတင်မလင်ခွေထိုင်းနေတယ်လို့ကြည်ပြည့်ကြီးတွေကြည်ရတာကြောက်စရာကြီးစောင်းနေရလဲအေးဆက်နေတာကြည်ပြည့်ကြီးရလဲကြောက်စရာတဲ့ကြားထဲမှာအဲ့ဒီကြည်ပြည့်ထဲရနေပြီးတော့ဘာတန်နေထွက်လာလဲဆိုတော့ဇီးကွဲဇီးကွဲဆိုပြီးတော့ညငယ်အတန်ကြီးကထွက်လာတောက်တဲတောက်တဲဆိုပြီးတော့တောက်တဲ့တန်ကြီးကထွက်လာအဲ့ဒါလောက်ကြောက်စရာကောင်းနေတဲ့အချိန်မှာဇီးကွက်ကဟောတောက်တဲ့ကြောစင်ရွာပေါ်လွှမ်းအောင်ဂုတ်ကြားဟောင်းသည်ဖိုးမောင်လာချိန်မှာတကခတိုင်းလူသူနဲ့ရင်းနှီးနေတဲ့လူတယောက်ပြန်လာတာကိုကြိုဆိုတဲ့အနေနဲ့ဟောင်းတာမျိုးမဟုတ်တော့ဘူးဂုတ်ကြားလေးပါအလန့်တကြားနဲ့ဝုန်းနဲ့တရွာလုံးကိုလွှမ်းတော့ထားဟောင်းနေအဲ့ဒီအချိန်မှာသတိထားမိလိုက်တဲ့လူအလုံးကဒီအချိန်ဟာဖိုးမောင်လာချိန်လို့တိလိုက်တယ်။ဒါပေမဲ့တဲ့ခတိုင်းလူကြားနေကြဖိုးမောင်ရဲ့အသံမကြောက်။ဖိုးမောင်စကားတွေမကြောက်ဘူး။ကြားနေကြစကားတွေမကြောက်ဘူး။ကြပြားဘလူရေးထားလဲဆိုတော့သို့ပါတော်ညာခါရပါသူတကားဝင်လို့သူမဆိုပဲတကားဝင်ပြစီလို့ဖိုးမောင်မပြောဘူး။ဘာပြောတယ်လေ။တကားဝင်လို့သူမဆိုပဲမောင်းကိုထုပါလူစုပါ၏ရွာကိုဘေးကကာကွယ်ကြလော့ဓမြငါအာဖမ်း၍ထားဟုစကားမဆုံးဟစ်အော်တော့ဝင်တကားမဖွင့်နဲ့မောင်းထု၏လူစု၏ငါတို့ရွာအန္တရာယ်ကြတော့မယ်ငါတို့ရွာမှာကြမယ်အန္တရာယ်ကိုကာကွယ်ကြအဲ့လိုအော်လိုက်တဲ့အတန်ဟာဆုံးအောင်မော်လဲရဘူးစကားမဆုံးဟစ်အော်တုံးဝဲဒိုင်းဒိန်ဒုံးတန်ရွာလုံးညံနေချောင်းရံပဲ့တင်ထက်တည်းတနတ်တန်နေတနတ်တန်အတန်မျိုးစုံတဲ့အတန်မျိုးစုံနဲ့တနတ်တန်နေတရွာလုံးမှာဟိမ့်တော့မီထွက်လာဘာဖြစ်တာလဲတကယ်ကအဲ့ဒီညပြန်လာချိန်မှာဖိုးမောင်တယောက်တည်းပြန်လာတာမဟုတ်ဘူးဖိုးမောင်ကိုရှေ့ရထားပြီးတော့နောက်ကဓမြအဖွဲ့ကြီးကတနတ်ကိုစီအားလုံးနဲ့ဖိုးမောင်ကိုချိန်ထားပြီးတော့မင်းတော်ခရိုင်းလူပဲပြောတကားပွင့်ခိုင်းတကားပွင့်ပေးတာနဲ့ဖိုးမောင်နောက်ကနေပြီးတော့ဓမြတွေကဝင်လာမယ်တရွာလုံးကိုဖမ်းမယ်စီးမယ်ပြစ်မယ်ခတ်မယ်တတ်မယ်မရင်းကျင့်မယ်ပြန်ပေးဆွဲမယ်လူတက်မီးရှို့တရွာလုံးရဲ့အကျိုးစီးပွားအားလုံးကိုဖျက်ဆီးသွားဖို့အစီအစဉ်အဲ့ဒါကိုတိတယ်ဖိုးမောင်ကသူ့ရွာအနာမခံဘူးသူပဲအသေးခံမယ်ဆိုပြီးတော့မောင်းထူလူစုပေါ်လိုက်တယ်အဲ့ဒီခါမှာရွာနာရောက်နေပြီရွာတကားရောက်နေသမင်းလို့စားဖို့ဗဇက်နာရောက်မှပြုတ်ကြတယ်လူတို့ဒေါသအရန်ဖြစ်တဲ့ဓမြတွေက
palare tena kuzine, pomong kureu, pietelejare. Ji alumale, pomong kureu, wemare. Eri niyamave, pomong, wejimpi, kuelon nisa yobare. Pomong ye boa nigoale, eri mave, so much. Tudole kabiam, so nibau. Tain ding dung dan, yualunyani, choyan bedin tatri. Not away. Pomong nigong, eduin sole, yualu sikuin, pomong win yu, bedin taka, hiliabadi. Pomong boa nigong chubi met, yualunyan sik demaro, pomong pyomdova. Pomong sureta, bedin tabido, mihini domave, pelumihini, pelu bedin tadale. Pekamasu, silen judo, mainu nyi, luji tena, jezi ana juaragama, koja jelo, shanyo hono, pomong lavi, suzevi. Ailuwe, luji telu, maumi, lucemi, pomong, piana jelo, jobi soi, koja lia. Homong Shirunga Lube Hone. Todo Shirungaro Chubiro Hona. Aguaro Alumogu, Homong Shirora Dule Tiva. Homongu Lonlon Susukline Tanan Tarali Olai Hong Lady. Eri Hong Dan Javi Sui. Tayua Lunye Pasat Pia Jinemale. Kuteti Eri Homong Tigere Niani Sabiro. ပြောက်ပြတ်မသွားပဲနှစ်ပေါင်းများစွာကြာတဲ့ကုရတိဖိုးမောင်လာပြီလို့ဆိုနေကြတော့မှာပဲအဲ့ဒါဖိုးမောင်လာပြီခဗျာဖြစ်ပါတယ်ဖိုးမောင်လာပြီခဗျာကိုရှင်နဲ့ခန်းစားနိုင်ခဲ့ကြတယ်ကျွန်တော်တိအောင်လက်ခုပ်လေးနဲ့တစ်ချက်လောက်တီးပါလာပြန် အဲ့တော့ဖိုးမောင်လာတာမဟုတ်တင်နဲ့နွန်ညာတိုင်းလာတာဖြစ်လိမ့်မယ်။ဘာလို့လဲဆိုတော့ဖိုးမောင်လို့ပုဂ္ဂိုလ်မျိုးဖြစ်ဖို့ကတောင်းတန်ယူဖြူစင်မှုနဲ့မရပါဘူး။တောင်းတန်ကိုဆွတ်လွတ်နိုင်မှုလည်းမရဘူး။အဲကြောင့်မလို့ဖိုးမောင်နဲ့ကိုးစားဝင်ရမှာကျွန်တော်ရှက်ပါတယ်။အဲကြောင့်မလို့ကိုးစားဟောင်ပေမဲ့လာတာနွန်ညာတိုင်းဖြစ်နေပါ။